Hello, ladies and gentlemen. Mobile number 9861053227. Aao ei number ko use kortiba gentleman janaka hochhi Mr. Raj Mahapatra. Kintu. Bahut din abe mobile number ta switch off achi. Se Bhuvaneshwar IRC village quarter number 679 ne rahuchanti. Hele se ghara duar mohare bahut bada tala chhulichi. Tamne Raj Bhuvaneshwar re rahuchanti. A mu tanko khojki pauni. Mate lakuchi से बोधे बाहर को चल जाइछंती आसला परे के जाने देखा हबो कि नहीं बैड लक भूमि मैडम केवल दुर्बल लोक माने ही भाग्य रा सहारा नियंती एवरीथिंग इज पॉसिबल भूमि ए दुनिया टा एते बड़ो नहु जे से कोठी हची छिबो तमे जदि चाहिबो ताको निश्चय खोजी पाइबो सतरे यस ऑफ कोर्स हेलो मैडम एथिरे भूमि देवी को भूमिकाटा बहुत गुरुत्वपूर्ण आज्ञा ରାତି ଦିନ ଏମିତି ଘରେ ବସିକି ଲୁହ ଝରେଇଲେ ଆପଣ ତା ଖୋଜିକି ପାଇବେନି ମାନେ ଆରେ ବାବା ଇଟ୍ସ କ୍ୱାଇଟ୍ ସିମ୍ପଲ ତମେ ଯଦି ଏମିତି ଘରେ ନ ବସି ମଝିରେ ମଝିରେ କୋଉଠି ବାହାରେ ବୁଲନ୍ତ ତାହେଲେ ତା ସାଙ୍ଗରେ କୋଉଠି ନା କୋଉଠି ନିଶ୍ଚୟ ଦେଖାଯିବ ରିଏଲି ଆଜ୍ଞା ମ୍ୟାଡମ୍ ତାହେଲେ ଏବେଠୁ ମିଶନ ଷ୍ଟାର୍ଟ ଏବେ ଆମେ ଯିବା ସପିଂ କରିବା ପାଇଁ ହେଲେ ତା ପୂର୍ବରୁ ବ୍ରେଡ୍ ଜାମ୍ ଖାଇବା ବ୍ରେଡ୍ ଜାମ୍ ଇଏ କେବଳ ଅଳଙ୍କାର ନୁହେଁ ଗୋଟେ ବିବାହିତ ନାରୀ ପାଇଁ ଲକ୍ଷ୍ମଣ ଗାର ଗୋଟେ ବିବାହିତ ନାରୀର ଦେହରେ ଏସବୁ ନଥିବା ଯାହା ଗୋଟେ ସୁନ୍ଦର ବଗିଚାରେ ବାଡ଼ ନଥିବା ସେଇଆ ଯୋଉ ଗାର ଆରପଟେ ଥାଏ ସମସ୍ତେ ତାକୁ ସମ୍ମାନ କରନ୍ତି ଆଉ ତା ନାରୀତ୍ୱ ଆଗରେ ମୁଣ୍ଡ ନୁଆନ୍ତି